ܣܦܪܐ ܕܡܙܡܘܪ̈ܐ، ܡܙܡܘܪܐ ܕ96. ܙܡܘܪܘܢ ܠܡܪܝܐ ܙܡܪܬܐ ܚܕܬܐ، ܙܡܘܪܘܢ ܠܡܪܝܐ ܟܠܗ ܐܪܥܐ. ܙܡܘܪܘܢ ܠܡܪܝܐ، ܒܪܟܘܢ ܠܫܡܗ، ܡܫܚܕܘܢ ܡܢ ܝܘܡܐ ܠܝܘܡܐ ܦܘܪܩܢܗ. ܗܩܝܡܘܢ ܓܘ ܡܠܬ̈ܐ ܐܝܩܪܗ، ܓܘ ܟܠܝܗܝ ܛܝܦ̈ܐ ܥܓܝܒܘܝܬ̈ܗ. ܣܒܒ ܓܘܪܐ ܝܠܗ ܡܪܝܐ ܘܡܫܘܒܚܐ ܪܒܐ، ܨܡܢܐ ܝܠܗ ܥܠ ܟܠܝܗܝ ܐܠܗ̈ܐ. ܣܒܒ ܕܟܠܝܗܝ ܐܠܗ̈ܐ ܕܛܝܦ̈ܐ ܨܢܡ̈ܐ ܝܢܐ، ܘܡܪܝܐ ܫܡܝܐ ܥܒܝܕ ܠܗ. ܚܩܪܐ ܘܙܪܝܦܘܬܐ ܩܡܗ، ܙܪܒ ܘܣܩܠܐ ܓܘ ܡܩܕܫܗ. ܗܒܠܘܢ ܠܡܪܝܐ، ܝܐ ܐܘܓܚ̈ܐ ܕܛܝܦ̈ܐ، ܗܒܠܘܢ ܠܡܪܝܐ ܐܝܩܪܐ ܘܙܪܒ. ܗܒܠܘܢ ܠܡܪܝܐ ܐܝܩܪܐ ܕܫܡܗ، ܫܩܘܠܘܢ ܩܘܪܒܢܐ ܘܥܒܘܪܘܢ ܠܕܪܬܗ. ܣܓܘܕܘܢ ܠܡܪܝܐ ܒܣܩܠܐ ܕܩܘܕܫܐ، ܪܓܘܕܘܢ ܡܢ ܩܡܗ ܟܠܗ ܐܪܥܐ. ܐܡܘܪܘܢ ܓܘ ܛܝܦ̈ܐ: ܡܪܝܐ ܒܥܒܕܐ ܝܠܗ ܡܠܟܘܬܐ، ܐܘܦ ܡܘܩܘܝܬܐ ܝܠܗ ܒܪܝܬܐ ܕܠܐ ܫܫܐ. ܒܬ ܕܐܢ ܛܝܦ̈ܐ ܒܕܘܙܘܬܐ، ܚܕܝ ܫܡܝܐ ܘܦܨܚܐ ܐܪܥܐ. ܒܪܒܪܐ ܝܡܐ ܘܡܠܝܘܬܗ، ܦܨܚܐ ܕܫܬܐ ܘܟܠ ܕܐܝܬ ܓܘܗ. ܗܝܓܗ ܒܬ ܩܘܚܝ ܟܠܝܗܝ ܐܝܠܢ̈ܐ ܕܡܝܫܐ ܩܡ ܡܪܝܐ، ܣܒܒ ܕܒܐܬܝܐ ܝܠܗ ܠܕܝܢܐ ܐܪܥܐ. ܒܬ ܕܐܢ ܒܪܝܬܐ ܒܙܕܝܩܘܬܐ، ܘܛܝܦ̈ܐ ܒܡܗܝܡܢܘܬܐ.